ସେଉ, ସେଉ କାଣା? କଞ୍ଚା ଅଛେ ହୋ। କଞ୍ଚା। अब तू गया देख, तेरी औकात मैं दिखाता हूँ तुझे। କେନ୍ତା କିଏ ଦେସି? ମୁଇଁ ପାଛଲେ ସିନା ନେଇକରି ଯିମି। କେନ୍ତା କିଏ ଫଟେଇ ନେବ କାଁ? ଆରେ କିଏ ଦେବା ପଇସା? କେନ୍ତା କରି ଚିପିଲେ ସିନା। କେନ୍ତା କିଏ ନେସି? ଆର୍ ଗୁଟେ ଦେଖୁଛେଁ ରହ। ଓଏ, ଚଲୋ। କାଣା? ପାଗଲ ହେଲ ନା? ନାଇଁ ଶୁଭା। ସେଉ କାଣା? ଆରେ କିଏ ନେବା ଏଟା? ନାଇଁ, ନାଇଁ। ଯେ ମୁଇଁ ତ ନି ନିଆ, ଯେ ନଉ କି ନି ନଉ। କେନ୍ତା କରି ବାଧ୍ୟ ନେବ ଏଟା, ପଇସା ବାଧ୍ୟ ନେବ। ମୁଇଁ କେନ୍ତା କରି ନେମି? କେନ୍ତା ନେଇଯିବ, କିଏ ଫଟାବା ଏଟା ବା? ପାଚି ଯେ କେଁ? ଫଟା ଶୁନ। ଠିକ୍ ଅଛେ, ମୁଇଁ ଯାଉଛେଁ। ଓଏ, କାହିଁ ଯିବୁ? ଘରକେ ଯିମି। କାହିଁ, ପଇସା ଦେ ଆର୍ ଯିବୁ ବାଧ୍ୟ। ପଇସା ନି ନ ମନ। ତାହେଲେ ନାଇଁ ଯିବୁ ବୋ। ପଇସା ନି ନ ମନ। ତାହେଲେ ପଇସା ନାଇଁ ଦେବୁ ବୋ। ହେଟା ପଇସା ଦେବ କି ନାଇଁ ଏଟା? ନି ଦେ, ହେଟା କାଇଁ ପଇସା ଦେମି? ତାହେଲେ ନାଇଁ ଦେବୁ ବେ। ଏ ହୋ, ପଚାଟା କେନ୍ତା କରି ପଇସା ଦେମି ହୋ? କାଇଁ, ତୋତେ କିଏ ଫଟା ବୋଲୁଥିଲା? ଫଟା ବୋଲୁଥିଲା? କେନ୍ତା କରବ ଯେ ନି ଦେଲେ ପଇସା? କେନ୍ତା କାଇଁ ନାଇଁ ଦେବୁ? ତୋର ବାଡ଼ି ଛିଡ଼ି ଯିବା ଏଇନେ। ବୁଝଲୁ? ବାଡ଼ି କାମ ନି ଦେବାର ମୋର ଦିହେଁ। ବାଡ଼ି ଯେତେ ପିଟଲେ ବି ବୋଲଛ ବୋଲେ। ବାଡ଼ି ତ ନାଇଁ ମାନେ। ବାଡ଼ି କାମ ନି ଦିଏ ମୋର ଦିହେଁ। କାମ ନାଇଁ ଦେବେ।